መርሐባ ብኩም። እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ለእግል ዮም ዱሉይ ለህለ አክባር እግል ልትቀደም ቱ፣ ከክመ ልሙድ ሰልፍ ክሉ አርእስ አክባር እግል ንቀድም እግልኩም ቱ። መሕበር ሸባብ ወደረሰ ኤሪትርያ ጌማም ሰነት 2022 እንደ ወዳ ስታት 2023 አፍገረ። መሕበር ጎማት ፈርዕ ክደማት መንጠቀት ቀዋኒን ወራቀቦት አቅሊም ዐንሰበት ሰርገለ። እት ምዲርየት ሐጋት እግል ሳብዕ ዓይላት ሹሀዳ ወግድዓት አዋልድ አንሳት ሰደየት ተህየበት። ቻይና ምስል ሩስያ ለቦቱ ዕላቃት እግል ጠወረቱ ወሰዋቱ ክምሰል ከድም ትሸርሐ። ግብለት ኮርያ ዮም እት ጣይራት ድሮን ቅብለት ኮርያ ናይ ተሕዚራት ዘብጥ ወዴት። ቻይና ዮም እት ጀዚረት ታይዋን ዋስዕ መትለማመጥ ዐስከርየት ክምሰል አንበተት ትሸርሐ። ምነ አርእስ አክባር፣ አክባር እብ ርሒቡ። መሕበር ወጠን ሸባብ ወደረሰ ኤሪትርያ፣ ሸባብ ልፍዛዕ ወልትነዘም ወልትዐንደቅ እት ሐንቴ ትብል ስቅራት፣ እት ዮም 23 ወ24 ዲሰምበር እተ ወደዩ ናይ ሖል እጅትማዕ ጌማም ወራታት ሰነት 2022 እንደ ወዳ፣ በራምጅ ሽቅል ሰነት 2023 ሰተተ። እተ መስኡሊን መክተብ መርከዚ አቃሊም ወወካይል ሸባብ ለሐድረው እቱ እጅትማዕ፣ እት ደራሰ ካልኣይት ደረጀት ለገብአ ድራሰት ካድር፣ ባቅዓት ሸባባት እግል ወቀሎት ለተህየበ ተእሂላት፣ እብ ሸባባት ለሰርገለ በራምጅ ዐማር፣ ፈሀም ሸባባት እት ተእሪክ ወሰዋልፍ ሙጅተማዕ ኤረትርያ እግል ወቀሎት ለገብአ ትፋዝዖት፣ ክምሰልሁመ ፈሀም ወመሻረከት ሸባባት እት ሓድር ቴልል ወጠን ለትነዘመ ሰሚናራት ለተአትናይት ፍገሪት ክምሰል ረከበት ምኑ ትዋደሐ። መሻርከት ሐቆለ ወደው ጌማም እትለ እንበይ እተ ለህሌነ ሰነት 2023 እት ኩልያት ለረከዘ ክቱባት አትፋዝዖት ለልትነዘም ሰሚናራት ምስል ደረጃቱ ለልሳነን እግል ልግበእ፣ ዶር ከዋድር እተ ደቀቦት ወራታት መሕበር ለትትወቀል እበ አርደት እግል ትጥፋዕ፣ ዶር ወመሻረከት ሸባባት ሸቀላት ሙጅተማዕ እግል ልትደቀብ፣ አትፋዝዖት በራምጅ እዕላም ወዓዳት ሕፍዝ እንደ ገአ እግሉ፣ እግል ልሸቅሉ፣ ዶር ሸባባት እት ዐማር ወመዳፍዓት እግል ሊዚድ ወብዕድ እብ ዝያድ መትሐሳር እግል ልትከደም እሉ ክምሰልቱ እት መፍሀመት ባጽሐ። ርኢስ መሕበር አሰይድ ሳልሕ አሕመዲን እተ አስመዐ ከሊመት መድብኢ፣ መሕበር ወጠን ሸባብ ወደረሰ ኤሪትርያ ቅወት ወስሙድ ሸባብ እንደ ነዘመ፣ እት መናፍዕ ሸባብ ወወጠን እግል ልውዓል ለተአሰሰ መሕበር ክምሰልቱ ዲብ ሸሬሕ፣ እት ሰነት 2023 አግደ ተርኪዝ መሕበር እት መራክዝ ካልኣይት ደረጀት ወመድረሰት ዋርሳይ ይከአሎ ሳዋ ወኩልያት በራምጅ ባቅዕ እግል ሰርገሎት ሰበት ቱ፣ እብ መሰባል እግል ልትከደም እሉ ክምሰልቱ አፍሀመ። መስኡል ሽኡን ተንዚም ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዮሱፍ ሳይቅ እተ ሀበዩ ረአይ ተውጂህ፣ ለመሕበር እማነት ሹሀዳ ክምቱ ዲብ ሸሬሕ፣ ለለአደምዕ አግቡይ ነዘሞት እግል ልጠውር፣ ርቱብ በራምጃት ምስል ሓድረት ሓለት እግል ልቃኔ፣ ሳፊ ወባቅዕ ወጠንያይ በራምጅ እግል ልሰርገል መስኢት ክምሰል ገብእ እቱ ሸርሐ። ፈርዕ ክዳማት መንጠቀት ቀዋኒን ወራቀቦት አቅሊም ዐንሰበ እት አከዶት ዓፍየት ናብረ አዳም ወንዋይ እቱ ለረከዘ መሕበር ጎማት ምን ዮም 19 እስክ 21 ዲሰምበር እት መዲነት ከረን ሰርገለ። መስኡል ለፈርዕ አሰይድ ዳንኤል መሐሪ እተ አስመዐ ከሊመት፣ ደማን ለአለቡ ናብረ አስባብ ለትፈናተ ሕማማት፣ ምስክና ወሞት ሰበት ቱ፣ ሙጅተማዕ ፈዛዐቱ እግል ልወቅል ምህም ክምሰልቱ ሸርሐ። ሰብ ምህነት ናይለ መጃል እተ ቀደሙ ተቅሪር፣ ዓፍየት ናብረ እግል አከዶት ሐረስቶት እት አግቡይ ጽብጠት ፍገሪት ሐርስ ወመትነፍዖት ድድ ባልዒን አድውየት ለቦም ፈሀም እግል ልወቅሎ አትፋቀደው። መሻርከት ክምሰል ክፋል ናይለ መሕበር ጎማት እተ ሐሊብ ወፍገሪቱ ለለአዘቡ እብ መሕበር ወብሕታ ለልትመለክ መአሰሳት ዝያረት እንደ ወደው ተውዲሕ ተህየበዮም። እት ደንጎበ ህዬ እተ ትቀደመ አርእስ ሐቆለ ገብአ ህድግ፣ ውዛረት ሐርስ እት በቃዓት ወአፍረዮት ለረከዘ ተእሂል ትሉሉይ እግል ልትሀየብ፣ ክምሰልሁመ ዓፍየቱ ለኢተአከደ ንዋይ እት መአሰሳቶም ለልትሐረዶ ዔማቱ ለልሐርዶ ወዔማቱ ለኢደለ ንዋይ እት ሸዋርዕ ለለአዘቡ ምስዳር ልትትነሰእ እቶም ፋነው። እተ መሕበር ጎማት ወካይል ሐርስ እት አቃሊም መፍርየት ነብረ ንዋይ፣ መፍርየት ሐሊብ ወስጋ፣ ውሕዳት ቃኑን ወንዛም፣ ሰብ ምህነት ዓፍየት፣ አንፋር ጀማርክ ወርዝቅ በሐር ለልትረከቦ እቶም ሽሩካም እተ ዐለው። ውዛረት ዐመል ወመንገፎ እጅትማዕየት መንበሮ ግድዓም ጀሀት እግል ትስኔ እባ ትወድዩ ለህሌት ጅህድ፣ እትሊ ወርሕ ዲሰምበር እት ምዴርየት ሐጋት እግል ሰቡዕ ዓይለት ሹሀዳ ወግድዓት አወልድ አንሳት እብ ጃምዕ እብ 200 አልፍ ናቅፋ እብ ኖዕ ሳርሐት። ለበርናምጅ ስርሓ ካሮታት ማይ፣ ዐጣል ወአባግዕ ወደካኪን ክምሰል ሸምል፣ መስኡለት መክተብ ወመንገፎ እጅትማዕየት እተ ምዴርየት አሰይደ ፋጥነ ሐጅ ዑመር ሸርሐት። ለሰዳየት ገአት እለን ዓይላት እት ሐንቴሀን ለልትረዐው 25 አጀኒት ክምሰል ህለውመ እብ ተውሳክ ሐበረት። እብ ጀህት ብዕደት፣ መክተብ ዐመል ወመንገፎ እጅትማዕየት እት ምዴርየት ሐጋት፣ እት ሰነት 2022 ዝያድ 1 ሚልዮን ናቅፋ ሰዳየት እግል ዓይለት ሹሀዳ ደፍዕት ህለ። እት ቀበት ዐድ ወካርጅ ለነብሮ መዋጥኒን ሕሱራም ለትበረዐው ዝያድ 110 እልፍ ናቅፋ ህዬ፣ እግል 32 ዓይላት ሹሀዳ ወግድዓት ዓይላት ክምሰል ትማቅረሐ፣ ክምሰልሁመ እግል 150 ደረሰ ግዱዓም ካፊ አላት ድራሰት ክምሰል ተሀየበት አመረ። እት ሽብህ መዲነት ጎንያ ነዳፈቱ ለተአከደ ማይ ሲቶ እግል አድመኖት ለፈግረ ስታት እግል ልትዐወት ኬወ ሕበር ሰርገል ህሌት። ነፈር መክተብ ውዛረት አርድ፣ ማይ ወድዋር እት ምዴርየት ጎንያ ሻብ ሳልሕ ዳውድ እተ ሀበየ ሐብሬ፣ ስካን እግል ዶሉ ምን ሕሊል ዐድ ቃሺ እብ ቦጣት ሰቱ ምንመ ዐለው፣ እሊ ህዬ ካፊ ክምሰል ኢኮን ዲብ ሸሬሕ ለልሰርገል ህለ ካድም ለከርበ ዐነድር እንደ ሰነ ወጀዶት ማይ እግል አድመኖት ክምሰል ቱ ወደሐ። ለበርናምጅ ምን ሕሊል ዐዲ ቀሺ እት ሽብህ መዲነት ጎንየ እግል ዐነድር ለከድም 10 ኪሎ ሜትር ኸጥ እንደ ተሐፈረ፣ ክምሰልሁመ 500 በርሚል ለትጸብጥ ባስከት ሽቂት ወመዲድ ዐነድር ክምሰል ሸምል ወኪል ኤሪና ሐበረ። ስካን እብ ተረቶም፣ እተ ምዴርየት ስዱፍ ለህለ መጋድዕ ማይ ሲቶ እግል ልርሄ ሕኩመት ለነስአተ መባደረት ዲብ ለሐምዶ፣ ለመሽሩዕ እት ደንጎበሁ አስክ ባጽሕ ድለ ምኖም ትጠለብ እግል ለአግዱ ዱልያም ክምሰልቶም አከደው። ሓይሳም ሙተቅብለትነ አክባር ቀበት ዐድ ዲብ እል እንደ አትማምና፣ አዜ ዲብ አክባር ካርጅ እግል ንትዐዴ ቱ። ቻይና እተ ትመጽእ ሰነት ምስል ሩስያ ለባቱ ዕላቃት እት ለትፈናተ መጃላት እግል ጠወረቱ ወወሰዐቱ ክምሰል ከድም ወዚር ካርጅየት ዋንግ ዩ እት ዮም 25 ዲሰምበር ሸርሐ። ወዚር ዋንግ ዩ እት መዲነት ቤጂንግ እተ ገብአ ወዕለ እተ ሀበዩ ሸሬሕ፣ ዐዱ ምስል ሩስያ ዕላቀት ትርድት እግል ተህሌ እለ ክምሰል ከድም ዲብ ሸሬሕ፣ ለትፍንገ ክልኢተን ደውለት ለገብእ ተባድል ተጃረት ሐድ 200 ቢልዮን ዶላር እግል ልብጻሕ ድሉይ ክምሰል ሀለ አፍሀመ። ቻይና ምስል ድወል ዐረብ ለባተ ተእሪክየት ዕላቀት እግል አደቀቦትመ ክምሰል ሸቄ ወዚር ዋንግ ዩ ሕቡር ህላ። ወዚር ዋንግ ዩ እብ ተውሳክ፣ አግደ አስባብ ናይለ እት ፍንጌ ቻይና ወአምሪከ ለህለ ፍንጌር ናይ ቅደይ፣ አምሪከ ለትተበዐ ስያሰት ካጥአት ክምሰልታ ዲብ ሸሬሕ፣ አምሪከ እሊ መካይድ እንደ አርተዐት እት ሐሸሞት ወሰዳየት እግል ትረክዝ ትላከ። እት ሸፍ ዩክሬን፣ ቻይና እግል ሩስያ ሰዳየት ሎጂስቲክስ ወዐስከርየት ትወዴ ለህሌት እት ልብለ፣ አምሪከ ለልትዋልየን ድወል አውሮጳ ሻክያ ክምሰል ዐለያ ልትአመር። ግብለት ኩርያ ዮም 26 ዲሰምበር ግን ዐስተራ ክም ኬደያ ለሸርሐተን ጣይራት ድሮን ቅብለት ኩርያ ናይ ተሕዚራት ዘብጥ ወዴት ዲበን። ጣይራት ቅብለት ኩርያ ግን ዐስተራ እግል ልኪዳ ሐቆ ሰነት 2017 እግል ሰልፍ መረት ክምሰልቱ ለሸርሐት ግብለት ኩርያ፣ ለምስዳር እተ ድዋራት ክሉቅ ለሀላ እግላ መሻክል ዐስከርየት ዝያድ ለኬልም ክምሰልቱ አትአመረት። ምናተ፣ ቅብለት ኩርያ እግል እሊ ምን ግዋሬሃ ላተ ግብለት ኩርያ ለተሀየባ ሸረሕ አስክ እለ በሊስ ሃይበት እቱ ይህሌትኒ። አምሪከ ወግብለት ኩርያ ወድያሁ ለህለያ ወራታት ዐስከርየት፣ እግል መሻክል ሽብህ ጀዚረት ኮርያ ለትመክርህ አግዳ ቀድየት ክምሰልተ ሙተቅብለት ለሐብሮ። መሻክል ዐስከርየት ወአምን ሽብህ ጀዚረት ኮርያ እትለ ሰነት እለ ዝያድ ለገ ልግበእ ወቅት ድቁብ ክምሰል ህለ ሙተቅብለት ናይለ ድዋር ፈርሀቶም ሸርሖ። አዜማ ናይ አክር ከበር ቻይና። ቻይና እት ዮም 25 ዲሰምበር እት ጀዚረት ታይዋን ዋስዕ መትለማማድ ዐስከርየት ክምሰል አንበተት ሸርሐ። ቻይና እላ ምስደር እላ ትነስእ ለህሌት፣ ሕኩመት አሜሪካ እተ ሐልፈ አምዒላት እግል ጀዚረት ታይዋን ሰዳየት አምን እግል ቲደ እላ ክምሰልቱ ሐቆሎ ትሸርሐ ክምሰልቱ ሙተቅብላት ሐበረው ከህለው። ውዛረት ድፋዕ ቻይና እተ አፍገረቱ ሸሬዕ፣ እት ጀዚረት ታይዋን ልታለለ ለህላ ክላፍ እግል ታይዋን ወአሜሪካ ዐውል ለለዳፍዕ ክምሰልቱ ተሕዚር ባጽሕ ቱ። አሜሪካ እት ቀድየት ጀዚረት ታይዋን ኸጥ ቀዬሕ ትትዐደ ህሌት እት ትብል ለሸኬ ቻይና፣ እት ፍንጌ አሜሪካ ወለጀዚረት ለህሌት ዐላቀት ዐስከርየት ረድ ፍዕል ትሩድ ክምሰል ተህይብ እቱ ተሐዝር። እሊ ተጠውራት እሊ፣ ቀድየት ጀዚረት ታይዋን ወህታ ለሰበበታ ፍንጌር አሜሪካ ወቻይና፣ እት ሰነት 2023 ኦሮ ምን አግዳ ጆኦ ሲያሰት ድወል ድቁባት እንደ ገብአ ክምሰል ለአተላሌ መሐልለት ሸርሖ። አዜ ሓይሳም ሙተቅብላትና ቀደም ንሳራሕ ምንኩም አክባር ናይ ለአክባር አርእስ ለአክባር እንቀድም እግልኩም። መሕበር ሸባብ ወደረሰ ኤሪትርያ ጌማም ሰነት 2022 እንደ ወዳ ስተት 2023 አፍገረ። መሕበር ጎማት ፈረዕ ክዳማት መንጠቀት ቀዋኒን ወራቀቦት አቅሊም ዐንሰበ ሰርገለ። እት ምዴርየት ሐጋት እግል ሰቡዕ ዓይላት ሹሀዳ ወግዱዓት አዋልድ አንሳት ሰዳየት ተሀየበት። ቻይና ምስል ሩስያ ለባቱ ዕላቀት እግል ጠወረቱ ወወሰዐቱ ክምሰል ከድም ሸርሐት። ግብለት ኩርያ ዮም እት ጣይራት ድሮን ቅብለት ኩርያ ናይ ተሕዚራት ዘብጥ ወዴት። ቻይና ዮም እት ጀዚረት ታይዋን ዋስዕ መትለማማድ ዐስከርየት ክምሰል አንበተት ሸርሐ። ከቀድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ እንደ አትመምና፣ እት ታብዕት ታርፍ ለሀላ በራምጅና እግል ነዐዴ።